ཡ་ཨོ་མ་གི་ནི་ལ་ད་བྲག་དམར་གནས་དག་ས་ག་གཤེགས་པ་ཅིན་ན་ལ་འོ་དོ་ལ་ན་ལ་མ་ཨ་ས་ག་གི་ཝ་ལ་ལ་ཐོ་ལ་ནི་ཤུ་ནང་ཁ་ཆ་གི་ཝ་ལ། ཨ་ཏེ་ཅིག་སྦེ་ལགས། ཡ་ལགས་སོ། ཨ་ཧོ་ཙའི་པི་ཙ་ཅན་ན་ས་ལོ། ནང་ན་ར་ཧ་ལམ་ཡོད་པ་ཅིག་ནི། ཡ། ཨོ་ད་གེ་ནང་ག། བྲག་དམར་ལྷ་ཁང་ཡུམ་ལྷ་ཁང་ཉ་ཏན་གི་ཝ་ལ། བྲག་དམར་ལྷ་ཁང་གི་ཝ་ལ་ཞུ། ད་བན་པི་ཙ་ནི་ཡུམ་ལྷ་ཁང་ཨན་གི་ཝ་ལ་ས་ལོ་ག་ཞུ། ནང་ག་བསྟན་པ་ག་ཤང་དེ་ཅིག་སྦེ་ཅམ་མ་སོང་ལ། ཇ་པཱན་ཨེ་པཱལ་ཡ། ཇ་པཱན་ཨེ་པཱལ་དེ་མ་འདྲཝ་ཚུ་ལ་ཀོ་ཨེ། པི་ཙ་ནི། ཨ་ནི་སྦེ་ལོ་ཙའི། མ་རུ་ཅིག་འདུག། ཏིང་ག་ཙ་ན་ནི། ལགས་སོ། ཨ་ཆབ་ཏེ་ནི་འགྱོ་ཤི་ནོ། ཨོ་ཏེ་ནི་ག་ཏན། ཡ་ནོ། ཙའི་ཚ་བ་ལེ་ལེ་མ་ཏན་ཚ་བ་ཇི་བ་ལོ། ཙའི། འགྱོ་ཤི་འགྱོ་ཤི་ཆབ་ཏེ། ཨོ་ཡ། ཨ་ནི་དུ་མ་རེ་ལ་ནང་སི་ཤི། ཨོ་ཡ། ཨོ་མ་ཡ་ལ་ད་ཞིང་པའི་གང་གི་ཝ་ལ། ཨ་ཐུང་ཀ་བུ་ལ་དི་ལི་ལ། ཨ་ཐུང་ཀ་ཨ་ད་སིང་མ་ཞིང་པའི་གང་གི་ཝ་ལ་ལ། ད་ཀུ་བག། ཡ་དྲི་བ་ཞུ་ཆོག། དྲི་བ་འདུག་འདུག་ཨོ་ཁེ་ཞུ་ལེ། ཨ་ད་ལ་དྲི་བ་ཞུ་ས་གི་ཝ་ལ་ལ་ལ་ག་ཡ་ནི་དེ་ལས་ག། ཨ་ན་ལ། ཨ་ན་ཤུ་ར་དེ་དྲི་བ་དེ་མེན་ལ། ཨ་ཟེ། མི་ལུས་ནི་མེན་ལ། ཨ་ཅོན་ཅོན། ཨོ་ཡ་ལ། ཨ་རོ་པི་ཟི་ཇོན་ནོ། ཨ་ན། ཨ་ན་ལ་ཡེ་དུ་ཐོག། ཨ་ན་ལེ། ཨ་ན་ཡེ། མཁའ་འགྲོ་ཡིད་སྲུང་གིང་ལ་གསོལ་བཏབ་ད་སེང་གེ་ཞེས་པ་ལིང་ང་ཅེ་ཅ་ཡོད་ལ་ལོ་ནང་ཀ་ཤོ་ལ། སེང་གེ་ཞེས་པ་ལིང་ང་ཅེ་མ་ལ་ལོ་མ་ཤོ་ལ་ནང་ཀ་ལོ་ཀ་ཅ་ཡོད་ལ་ལོ། མཁའ་འགྲོ་ཡིད་སྲུང་གསོལ་བཏབ་ད་སེང་གེ་ཞེས་པ་ལིང་ཅེ་ཅ་ན་གསོལ་བཏབ་ཅ་ན་ཨོ་ད་ཀ་གསོལ་བཏབ་ཅ་ཧན་གི་ལ་ཡིན་ན་ལ་པིས་ཀ་གུ་རུ་རིན་པོ་ཆེ་བཞུགས་ཁྲི་ཐུར་ཅ་བཞུགས་ཁྲི་ཀ་ན་ལོ་ཀ་གསང་བ་ཀ་སྒོམ་གནང་བ་ཐུར་ཅ་ལ། འོ་ན་སྒོམ་གནང་བཞུགས་པའི་སྐབས་སུ་ཀ་མཁའ་འགྲོ་ཡིད་སྲུང་གི་ཨོ་ད་ཀའི་སེའུ་དང་འོན་ཅོ་ནི་ཀ་ད་ཕི་བི་བུ་བ་གི་ལ་ལ་གྲངས་མེད་བུ་བ་ཀ་ཨ་ཐུགས་ཀ་དྲི་བ་ཤུགས་སུ་ཏུ་ལེན་ནུ་གི་ལ་ལ། ཁྲི་ལོ་ལེ་ཏ་ཀ་ཞབས་ཞབས་ཀ་ཞུ་ལམ་ཞབས་རྗེས་གོ་ཞུ་ལམ་ལ་ཁ་ལི་ཞུ་ལམ། ཞབས་ཞབས་རྗེས་ནི་ཞུ་ན་རྐང་རྗེས་ནི་ཞུ་ལམ་ལ་ཁ་ལི་ཞུ་ལམ་དེ་གི་སེའུ་དང་ལ་ཨ་ནི་ཅོ་ནི་ཀ་ཏ་ཕི་བི་བུ་བ་ལ་ལ་ནི་ཨ་ཏ་ཤི་དུང་དཀར་ལ། ཡ་འོམ། ཡུམ་ག་ལྷ་ཁང་ཅེ་ཆུམ་ཐན་འོམ་ཉ་ཐན་དིན་ཆ། ཡུམ་ག་ལྷ་ཁང་ཆུམ་ཐན་ད་བིན། ཕ་ད་ཆུ་དོ་ལ། ད་དཀོན་གཉེར་གྱིས་གསུངས་ལ་ལགས། ནི་ནང་ཁ་ག་གཏན་འཁེལ་བོ་ཞུ་ནི་ཡུལ་གྲུ་བཏབ་པས་མ་ཆོག་པ་ནི་གསུངས་ལ་ལགས། འོ་ན་དེ་གིས་ནི་ཐག་པ་ག་ཕུད་པའི་མར་ཆེན་ནང་ཞུན་ཆ། ནང་ཁ་གཏན་ཐབས་སི་ཤོམ་ལུང་རང་བྱོན་ག་ཐུར་ལ་ལགས། ནི་ཨའི་འབྲུག་རྒྱལ་ཁབ་ནང་ཁ་གནས་རྩ་ཆེན་གནས་རྩ་ཆེན་ཆོག་པོ་ར་ཨ་ས་ནང་ཁ་དུས་པ་ཅ་ནི་འོ་ན་དེ་རོགས་ཀྱིས་ངོ་སྤྲོད་གནང་ནི་གསུངས་ལ་ལགས། ཡ་མཚན་ཆེ་ཏོག་ཏོ་ཐུར་ལ་ནི་ཞུན་ཆ་ལགས། མ་པ་གནས་ནང་ཁ་ཐུར་ཤ་མང་གི་བ་ཐོ་ལ་ག་རང་ཅ་གི་བ་ལ་ལགས་ཤ་མ། ད་དཀོན་གཉེར་གྱིས་གསུངས་ལ། ནི་གི་ནི་བུ་རང་མ་དུས་ཚོད་དང་སྟབས་མ་མཉམ་པ་དེ་གིས་བྱེད་པའི་མར་ཆེན་ནང་ཞུན་ཆ་ལགས།